Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ད་རང་ང་ཏང་ལོ་གསར་རི་དེ་རིང་ཚེས་7ལ་སླེབས། དེ་ནས་ཚེས་པ་7དེ་རིང་ཁེ་ན་ང་ཏང་སྔ་ཐོག་སྔུན་དེ་རིང་ནག་པོ་དགུ་འཛོམས་ཟེར་རེ། དེ་ནས་ཞག་མ་ན་འཐུས་ཤོར་ཞིག་ཐེ་རུ་ཁ་ལ། ད་ཡིན་ནང་རང་བཞིན་ནི་ཁེ་ན་ང་བསམ་འཆར་ལ་ནག་པོ་ཟེར་མཁན་པོ་ནང་དཀར་པོ་ཟེར་མཁན་པོ་ཁེ་ན་གཉིས་ཀ་ཟུང་འབྲེལ་ལ་ཡོད་དེ་མིན་ནི་གཅིག་པོ་ནང་གཅིག་པོའི་ངོ་འཕྲོད་ཆ་མ་དཀགས་པ་ཡིན་ཐིག་འདུག་བ་ལེ། ཅི་ཟེར་ན་ང་ཏང་ཁེ་ན་ནག་པོ་ཡོད་དེ་མིན་ནི་དཀར་པོ་མ་ན་ཤེས་མ་ཤེས་ཟ་རེ་ནི། ཡང་དེ་ན་ཙོགས་ལ་དཀར་པོ་ཡོད་དེ་མིན་ནི་ནག་པོ་མ་ན་མ་ཤེས། འི་གཉིས་ཀ་ཁེ་ན་ཟུང་འབྲེལ་ལ་ཡོད་དེ་མིན་ནི་མ་ན་གཅིག་པོ་ནང་གཅིག་པོའི་ངོ་བོ་རྟོགས་ཆ་མ་དཀགས་པོ་ཡིན་ནོག་ལེ། སྐྱོད་པ་སང་ན་དེ་རིང་ནག་པོ་དགུ་འཛོམས་ཟེར་ན་ང་ཏང་མཉམ་པོ་མཉམ་པོ་ནག་པོའི་ད་དབྱིབས་སེ་དཀར་པོའང་དགུ་འཛོམས་ཡོད་དེ་ནོག་ལེ། ཡང་དེ་ན་ཙོགས་ལ་ཞག་མ་དཀར་པོ་འདུག་ཟེར་ན་དེ་དཀར་པོའི་ནང་ཁེ་ན་མཉམ་པོ་མཉམ་པོ་དེ་རྒྱབ་པ་དབྱིབས་སེ་ནག་པོའང་ཡོད་དེ་ནོག། སྐྱོད་པ་སྐྱབས་གནས་དཀོན་མཆོག་གསུམ་ནི་ན་ཡིད་ཆེས་ཡོད་མཁན་དད་པ་ཡོད་མཁན་ཡང་ལྷག་བསམ་དག་པའི་ངང་ན། སེམས་པ་བཟང་པོའི་སྒོ་ན། དེ་ནས་ཀུན་སློང་བཟང་པོའི་སྒོ་ན་ང་ཏང་ཐུགས་བསམ་སལ་ཅས། ཞལ་ཏ་མོལ་ཅས། ཕྱག་ལས་མཛད་ཅས། ལུས་ངག་ཡིད་གསུམ་མི་སྒོ་ན་ལས་བཟང་པོ་མཛད་མཁན་ཅིག་དཀར་པོ་མཛད་མཁན་ལ་ཞག་ནག་པོ་ནང་ཁོ་རང་བཞིན་ནི་ཁོ་དཀར་པོ་ཡིན་ཐིག་འདུག། དེ་ནས་ང་ཏང་ལུས་ངག་ཡིད་གསུམ་ཚང་ཀ་སྐྱབས་གནས་དཀོན་མཆོག་གསུམ་མ་དད་པའང་མེད། དམ་ཚིག་སང་མེད། དེ་ནས་ལུས་ནང་ངག་ནང་ཡིད་ནང་ཚང་མ་ཁེ་ནང་ནག་པོའི་ཕྱོགས་ལ་བཀོལ་ན། ཐུགས་བསམ་ངན་པའི་སྒོ་ན། ལྷག་བསམ་ངན་པའི་སྒོ་ན། བཟང་པོ་མེད་ད། ཡ་ནི་ཀུན་སློང་ངན་པའི་སྒོ་ན་ཁེ་ན་ལས་མཛད་ན་ནི་ཡ་ནི་ཞག་གཅིག་དཀར་པོ་ཡོད་ནང་རྒྱུ་འབྲས་པོ་ཁེ་ན་ནག་པོ་བིང་ཅས་མ་ན་ཁོ་ཐག་ཆོད་དེ་ཡིན་ཐིག་ལས་རྒྱུ་འབྲས་ཟེར་མཁན་པོ། སྐྱོད་པ་སང་ན་ང་ཏང་རེ་ན་ཁེ་ནང་དེ་རིང་ནག་པོ་དགུ་འཛོམས་མིན་ནོག་ཧ་ལ་བསམ་སེ་མ་ན་མི་མང་པོ་ཁེ་ནང་མ་ན་ཆོས་ནི་དོན་དག་མེད་དེ་མ་ན་རྣམ་རྟོག་ཚང་མ་མང་པོ་སྐྱོད་དེ་འདུག་ག། དེ་བོ་མ་ན་ཡིན་ཐིག་མི་འདུག་ལེ། དཔེར་ན་ཁོ་ཅི་དེ་རིང་ནག་པོ་དགུ་འཛོམས་མི་ཞག་ཅིག་ཅེ་ཕྲུ་གུ་འབྱོར་ཆ་ན་མ་ན་དཔེ། མི་ཚེ་གང་མ་ང་ཁེ་ནག་པོ་དགུ་འཛོམས་མི་ཞག་འབྱོར་མཁན་ནི་ཕྲུ་གུ་ཡིན་འདུག་མ་ལྟ་ང་ཡིན་ནོག་བསམ་ན་མ་དཀགས་པོ་ནོག་ཨ་ལེ། དེ་བོ་མ་ན་མེད་ནོག། ངའི་བསམ་འཆར་ལ། ང་ཏང་སྐྱབས་གནས་དཀོན་མཆོག་གསུམ་མ་དད་པ་དང་དམ་ཚིག་དང་ཡིད་ཆེས་དང་གཅིག། ལྷག་བསམ་དག་པོར་དགོས། སེམས་པ་བཟང་པོར་དགོས། དེ་ནས་སེམས་པ་བཟང་པོའི་སྒོ་ན། དེ་ནས་ལུས་ངག་ཡིད་གསུམ་ཀ་ཁེ་ན་བཟང་པོའི་ཕྱོགས་ལ་ཆོས་སི་ཕྱོགས་ལ་བཀོལ་ལེ་ཕྱག་ལས་མཛད་ན། དེ་ནས་ཅི་ཡང་རྟེན་འབྲེལ་ངན་པ་ཆ་ཅན་ནང་ཡང་ནག་པོ་ཆ་ཅན་ནང་ཡང་ངན་པ་ཆ་ཅན་ན་དེ་ཟུག་མ་ན་ཞག་ཡི་གང་མ་ན་མེད་དང་ཐིག་འདུག་ལེ། དེ་བོ་ཁེ་ན་ང་རང་ན་ང་ལ་ཉམས་མྱོང་ཨ་ཟུག་ལ་ཞུ་སེ། ད་ཁྱོད་ལ་ཡི་ག་སྤེ་ར་འབྲེལ་ལ་བིང་ཡོང་དེ་རིང་ཞག་ལ་དེ། ཟླ་བ་དང་པོའི་ཚེས་7ཡིན་མཁན་པོ་ཞག་སེ་དེ་ནག་པོ་དགུ་འཛོམས་ན་དེ་སྤེ་ར་ཡིན་མཁན་པོ་བ་སེ། ཐུར་དགོངས་པ་མ་སོང་། མང་སེ་ཧམ་པ་ཅན་ནི་སྤེ་ར་ཆེད་འགྲོ། ཡོད་པ་དེ་ནས་ངས་དེ་རིང་ངེད་ཅག་རང་ཁེ་ན་ཡང་ཡི་ག་ད། ཡང་ང་ཡེ་གཏིང་མོ་སྒང་པེ་གི་ཅིག་ཅིག་སྐོར་ལ་ཡང་སྤེ་ར་ཁ་ཅིག་ཞུན། ཡོ་ཁེ་ནང་མ་ན་ང་ཧེ་རན་ནི་སྤེ་ར་དོ་ཆེ་ནག་གི། དེ་རིང་སྔ་ཐོག་ན་ཕ་ལ་ང་མ་མི་མང་པོ་ག་དྲིས་པིན། ཁོང་ཡི་མི་སྐོར་ལ་ཁེ་ན་ཁེ་ཡ་ན་ཚོར་ར་མ་ཚོར་དེ་སྤ་མ་ན་མ་ཚོར་དེ་འདུག་ངེ་རང་ནི། མ་ཚོར་དེ་ལ་སང་ཡི་མི་སུ་ཡིན་དེ་མི་གྲོང་པའི་མ་ན་གཉེན་རེ་ཁྱིམ་མཚེས་ཡང་ན་སྤ་རེ་ཡང་དྲིས་པིན། དེ་འོ་ནང་རྒྱུས་མི་འདུག་མ་ན། ང་ཞི་ང་ཞ་སང་ཆུང་བ་ཚང་མ་ད་ཁོ་མ་ན་བདེན་ཅ་ཟེར་ནོག། མ་ང་ཞ་སང་ཚ་ཡི་ཆེ་རི་མི་མང་པོའང་མ་ན་ཐུག་རྒྱུས་མི་འདུག་མ་ན་ཨི་སྐོར་ལ། ཡིན་ནང་ཁོ་དེ་རིང་ངེད་ཅག་རང་ཞུན་སུ་ཡིན་ནོག་ཟེར་མཁན་པོ་ཨི་མི། ཨི་མི་བློ་བཟང་ཡེ་ཤེས་ཟེར་མཁན་གྱི་སྐོར་ལ་ཞུན་ངེད་ཅག་རང་བློ་བཟང་ཡེ་ཤེས་གཏིང་མོ་སྒང་པ་ནོག་ལེ། ང་ཞ་ཆུང་ངུན་ཀུན་ཙ་ན་ཙ་པིག་སྤེ་ར་ཆ་ལ་ཆོ་ལེ་ཟེར་བཏང་ཆ་ལ་ཐ་ག་ཐོ་ག་ཅོས་བཏང་ཆ། ཅི་གཏོང་རེ་འདི་ཅི་མི་རེ་དེན་དེ་ར་ལམ་རེ་ལྷོག་བཏང་ཆ། ནོ་ཤ་ཅ་ལག་རེ་ཕུལ་བཏང་ཆ། ལྷོག་བཏང་ཆ་ལྕགས་བཏང་ཆ་འཕངས་བཏང་ཆ་ཞུ་ན། ལྟོ་ཚང་ལྟོ་ཚང་དེ་བློ་བཟང་ཡེ་ཤེས་ཡ་ལྟོ་ཚང་ཅང་མི་འདུག་ཅག་བློ་བཟང་ཡེ་ཤེས་ཟེར་འདུག་ངེ་རང་རེ། བློ་བཟང་ཡེ་ཤེས་ཟེར་མཁན་པོ་མ་ན། འོ་ཙ་ང་ད་ཐ་ག་ཐོ་ཡི་ལ་ཅོ་ཅ་ནང་ཆ་ལ་ཆོ་ལེ་ཟེར་བཏང་ཅ་ནང་གནོད་སྐྱལ་བཏང་ཅ་ནང་སྣ་སྣོ་ཤད་ཅ་ལག་དེ་ཟུག་ལྕགས་བཏང་ཅ་ནང་གོ་མི་ཆོ་དི་ལ་ཅོ་བཏང་ཅ་ནང་གང་མི་དི་མི་ལ་ཅོ་ཅ་བཏང་ཅ་ནང་ཟུག་ཕྱི་མི་ཡ་ཆེན་དམ་ཟེར་བཏང་ཅ་ནང་ཟུག་ཅོ་ན་སྨྱོན་པ་ཙོགས་འདུག་ཟེར་ནོག། ད་དོན་དག་པོ་སེམས་པ་རྒྱལ་ལ་ཅོས་སེ་མ་འཛིན་མཁན། བློ་བཟང་ཡེ་ཤེས་ཟེར་འདུག་ལེ། ང་ཞ་ཆུང་ཙ་ན་ལྟོས་ནང་ལ་འདི་བློ་བཟང་ཡེ་ཤེས་ལ་ལྟོས་སང་ཟེར་འདུག། ཕྱི་མི་རེད། ཨ་བི་ལེ་རེད། མེ་མེ་ལེ་རེད་ང་ད་ཟེར་འདུག་པ་བློ་བཟང་ཡེ་ཤེས། དེ་ནས་ང་ཁྱེད་ན་འོ་དེ་བློ་བཟང་ཡེ་ཤེས་ཅིན་པི་ནི་རང་བསམ་སེ་ནང་ཁུག་ན་མ་སེམས་པའི་ན་ཚང་མ་ཟེར་འདུག་པ། ལྟོས་སང་འདི་བློ་བཟང་ཡེ་ཤེས་ཡ་ལྟོས་སང་ཅང་མི་འདོད་ཅ་བློ་བཟང་ཡེ་ཤེས་ཙོགས་ཟེར་རེད། དེ་སྤ་སང་ན། ང་ཡག་ཤིག་ཉེ་ན་མ་ན་ང་བསམ་འདི་བློ་བཟང་ཡེ་ཤེས་སུན་པི་ནི་མ་མཐོང་ནི་མཐོང་མ་མཐོང་ན་བློ་བཟང་ཡེ་ཤེས། དྲིས་པ་ས་ན་ང་ཡི་ཨ་མ་ལེ་ཡ་དྲིས་པིན། ཨ་མ་ལེ་བློ་བཟང་ཡེ་ཤེས་རང་ཟེར་འདུག་པ། ཨ་མ་ལེ་རང་སང་ཟེར་འདུག། ང་བློ་བཟང་ཡེ་ཤེས་དེ་དེ་བཟོ་དེ་མ་འདུག་ཟེར་ན་ཅི་ནོག་བློ་བཟང་ཡེ་ཤེས་ཟེར་པ། འོ་བློ་བཟང་ཡེ་ཤེས་ཟེར་མཁན་པོ་དེ་འདི་ཙ་པིག་སྡིག་པ་རིག་སེམས་པ་མ་བདེ་མཁན་ཅིག་མི་ང་ཏང་གཏིང་མོ་སྒང་གཞུང་ལ་ཁོ་དེ་ཁོ་ལ་འགྲུལ་ལིན་འདུག་མཁན་ཅིག་ཡོད་ཀྱག་མོ་ལེ་ནག་ཨ་མ་ལེ། ཨེ་ནི་ཀ་ཟུག་ཤིག་ཡོད་ཅི་ནོག། ཨེ་ནི་ཁོ་བློ་བཟང་ཡེ་ཤེས་ཟེར་རེ་ཅི་ཡོད་ཀྱག་ཟེར་པ། ཁོ་ཙ་པིག་སེམས་པ་མ་བདེ་མཁན་ཅིག་ཡོད་ཀྱག་པ། མོ་ལེ་ནག་ཡ། ཨེ་ནི་ཨ་མ་རང་པ་མཐོང་ང་བློ་བཟང་ཡེ་ཤེས་ཟེར་པ། མ་ན་ང་ཞ་མ་མཐོང་ཟེར་འདུག་ཨ་མ་ལེ། ཨ་མ་ནེ་བློ་བཟང་ཡེ་ཤེས་མ་མཐོང་འདུག། ཨེ་ནི་སུ་བ་མཐོང་ཀྱག་བློ་བཟང་ཡེ་ཤེས་ཟེར་པ་ཅིག། མེ་མེ་ཆོས་འཕེལ་པ་ལེ་ཡུལ་ཡོང་ཆན་ཟེར་འདུག་ཡ་ལེ། མེ་མེ་ཆོས་འཕེལ་པོ་ཁྱེད་ན་ངའི་ཨ་མ་ལེ་ཨ་བ་ལེ་ནོ། ཕར་སྐད་དང་། དེ་རིང་ང་མ་ཕར་སྐད་དང་ལེབ་རེ་ཤེས་མེ་མེ་ཆོས་འཕེལ་ལ་མ་ན་ནན་ཏན་ཅོས་སེ་དྲིས་པིན་ཉེ་རང་ལེ། མེ་མེ་དེ་ཨ་མ་ལེ་ནམ་ང་ཙ་པིག་ཐུགས་མ་ཐད་ཙ་ན་ཅི་གཏོང་རེ། མི་འགྲིག་པ་རེ་ཆ་ན་བློ་བཟང་ཡེ་ཤེས་ཟེར་མིང་བཏགས་འདུག། བློ་བཟང་ཡེ་ཤེས་ཟེར་མཁན་པོ་སུ་འགག་མེ་མེ་ལེ་རང་རྒྱུས་ཡོད་ཀྱག་པ་ཅིག། དེ་ནས་མེ་མེ་ལེ་ཤ་བློ་བཟང་ཡེ་ཤེས་སུ་ནོག་ཟེར་མཁན་པོ། བློ་བཟང་ཡེ་ཤེས་ཁྱེད་ནང་སྡིག་པ་རིག་ཙ་པིག་སེམས་པ་མ་བདེ་མཁན་ནི་མི་ཡོད་ཀྱག་ཉེ་རང་ལེ་གཏིང་མོ་སྒང་པེ། ཁོང་སུ་ཡིན་ག་ནོག་ཟེར་མཁན་པོ་ང་མི་ཞུ་ཞེས་ཟེར་ན་སྐུ་ཕོ་གང་སྐྱོད་ཅན་ཐུག་ང་མི་ཞུ། སོང་པ་དག་ས་ཁོའི་ག་ཟུག་ཤོད་ཀྱག་ཟེར་ན་བློ་བཟང་ཡེ་ཤེས། དེ་ཚང་གི་དེ་ལེ་ཨ་མ་ན་རྒྱལ་པོ་ཟེར་མཁན་ཅིག་ཡང་དེ་ཚང་མ་ན་མ་ན་མང་པོ་བཏགས་སེ་འགྲུལ་མཁན་ཅིག་རི་ཅོ་ནང་པ་རི་ནང་དེ་ཟུག་བཏགས་མཁན་སྣམ་བག་པི་ན་མ་ན་མི་འདྲ་མི་འདྲ་ཁུ་རེ་འགྲུལ་མཁན་ཅིག་མ་ན་ཡང་ཨ་ཞང་ལེགས་ཟེར་བ་ཨ་ཅོ་ལེགས་ཟེར་བ་དེ་ཟུག་ཞིག་སྡིག་པ་རིག་ཐུགས་མ་བདེ་མཁན་ཅིག་སངས་རྒྱས་ཐུགས་མ་རྒྱལ་པོ་རྒྱལ་པོ་ཟེར་མཁན་ཅིག་རྒྱལ་པོ། ལེ་ཁོ་ལ་མ་ན་དེ་བ་ཛ་དྲ་ཁོ་ལ་རང་ཡོང་ཆན་SSB་དེ་ས་ན་དེ་ཀེམ་ཡོད་ས་ན་དེ་ཀ་མེད་ཐ་མེད་ཡོང་ཆན་ང་ཅག་ལང་གར་ན་ཁོ་པུ་རི་ན་དེ་ཟུག་བཏང་ཆན། འོ་དེ་རྒྱལ་པོ་ཙོགས་ཤིག་ཡོད་ཀྱག་ངེ་ན་བློ་བཟང་ཡེ་ཤེས་ལེ་མ་ན་དཀོན་ཅག་ཁོ་སྡིག་པ་རིག་ད་ཁོ་སེམས་པ་མ་བདེ་མཁན་རྒྱ་གར་ཅིག་ན་ཅིག་ཅིག་ཡ་འདུག་མ་འདུག་གྲོང་པ་ཅིག་ཅིག་ག་འདུག་མ་འདུག་རང་ནང་ནང་བཟོ་དེ་མ་འདུག་རྒན་གྲོང་པའི་གང་བཟོ་དེ་མ་འདུག་ཀ་རུང་ས་བིང་འཁྲུལ་ལིན་འདུག་པ་ད། སྒོ་སྟོང་གངས་ཅན་ཙོགས་ལ་པད་ཡོད་ཀྱག་པ་རེད། ཨེ་ནས་མ་ན་དེ་གུས་པོ་གང་མ་བོར་ཡོང་ཆན་ལོ་ལེ། ཨེ་ནས་དེ་གང་མ་ལ་གུས་པོ་ཚང་མ་ལ་པད་མི་ཚེ་མ་ཁྲུས་མཁན་ལ་པད་ཁྲི་ལུ་ཆགས་ཡོང་ཆན་ལོ། ཨེ་ན་ཟུ་བ་ཟུ་བ་ལེ། མ་ན་ཟུ་བ་ཁྲི་ལུ་ཆགས་སེ་ཟུ་བ་ཡོང་ཆན་ལོ་རལ་པ་ལེ། དེ་ནས་གན་ཆད་དགོངས་པ་དེ་གན་ཆད་པོ་ལ་སྐེ་རགས་པོ་པད་ཅིང་ཅི་གཏོང་སྣ་ཚོགས་མ་ན་ར་ཏོ་ཐོབ་དང་པ་ཐག་པ་ཐུ་དེ་ལྷན་གྲོགས་ཐུ་དེ་བཙུགས་ཐུ་དེ། མ་ན་སྐེ་རགས་བཅིངས་སེ་ནང་། འོ་རི་ཀ་ཨེ་ནས་རི་ཅོ་ནང་ད་རི་ན་སྐེད་པ་ལ་པ་རི་ནང་ད་མ་ན་མི་འདྲ་མི་འདྲ་ཕྱར་ཡོང་ཆ་ལོ། ཡང་ན་རོ་ལོང་རོ་ལོང་ཟེར་ཆ་ལོ། མ་ན་འགྲུལ་ས་ན་ནི་པ་རི་སོགས་རི་ཅོ་སོགས་ཟུག་བཏགས་སེ་རེད། ཨེ་ནས་པ་དགུན་ལ་ཡིན་ནང་མ་ན་པ་བུ་མང་པོ་ན་ཨེ་ནས་ཁོ་རིག་པ་རི་སེམས་པ་མ་འཛིན་མཁན་ཡིན་མཁན། པ་གངས་ཅན་ལ་འགྲུལ་ལེ་ནང་རྐང་པ་ཚང་མ་ལ་པ་སེ་ཡག་ཆགས་སེ་སེར་ག་ཀ་སེ་སེར་ག་ཚང་མ་ལ་ཁྲག་བིང་སོང་ཅན། ཟུག་ཡོང་ཅན་ནོ་ལོ་ཟེར་རེ། ལོ་དེ་མེ་མེ་ཆོས་འཕེལ་ལེས་ང་བློ་བཟང་ཡེ་ཤེས་སྐོར་ལ་ལོ། དེ་རེ་གར་འདུག་ཅན་མེ་མེ་ལེ་བློ་བཟང་ཡེ་ཤེས་འདུག་པ་ཟུག་པ་ཅིག་མ་ན་གཏིང་མོ་སྒང་འཁོར་དེ་འཁོར་ལ་ནི་གར་འདུག་གེད་པིན་ཅི་སེ། བར་བ་ལ་དེ་རུ་བབས་སོང་ཅན་མེད་ཁ་མེད་ཕར་སྐད་བཏང་རང་ཡོང་ཅན་མང་ཁྱ་ཕར་སྐད་བཏང་འདུག་ཅན་ཁོ། ཕར་སྐད་བཏང་ནི་ཡེ་ནི། འོ་དེ་དེ། ཉེར་པ་པི་སྟ་རེ་ནང་རང་འདུག་ཅན་ལོ་ཡ་ལེ། ཕར་སྐད་བཏང་ཉེར་པ་པི། ཨ་ད་ཟིལ་ད་རི། ས་ཀྱད། གཏིང་མོ་སྒང་ཟིལ་ད་རི་ཁྱེད་ན་ས་ཀྱད་མ་ཀྱ་ལ་ཆེན་མོ་མ་ན། དེ་ཅིག་ཕར་སྐད་བཏང་ཡོང་ལ་ཕར་སྐད་བཏང་ཡོད་ཕར་སྐད་བཏང་ཡོད་དེ་ནོ། དེ་ཀ་དག་ས་ཁྱེད་ན་ང་ད་དག་ས་ཨ་བ་ལེ་ཟིལ་ད་རི། སྲིང་མོ་ཨ་ནེ་ལེ་བཞུགས་ས་ནོག་ཨ་ནེ་ཅོ་ཅོ་ལེ། བཞུགས་ས་ནོག་དེ་ནས་ང་ཅི་SSB་DIG་རི་ཊ་ཡར་སྐྱོད་མཁན་ཨ་ཞང་ལེ་བཞུགས་ས་ནོག་དེ་ཀ་ཁོང་མག་པ། སྐྱོད་པ་ཟ་ན། འོ་དེ་ཉེར་པ་པི་ཁྱེད་ན་སྟ་རེ་ཡིན་ན་འདུག་ཅན་ལོ་ཡ་ལེ། དེ་ནས་མེ་མེ་ཆོས་འཕེལ་དེ་སྟ་རེ་དུ་ལ་བི་ཡང་ཅིག་རྐྱང་པོ་ལ་བི་ཡང་ཅིག་སྟོར་ཡོང་ཅན་ལོ། ངེ་ན་འོ་དེ་བི་ཡང་བི་ན་ མེ་མེ་ཤོས་པེ་ངེ་ཨ་བ་ལེ་ཨ་མ་མེ་མེ་ལྟ་སེ་ཡོད་པིན་ལོ་པ་ཅིག་ནང་སྤེ་ན་པ་ཀོ་པོང་ཧྲོག་འདུག་ལོ་ངེ་རང་ལེ། བློ་བཟང་ཡེ་ཤེས། ག་ཚོད་ཀོ་པོང་ཧྲོག་འདུག་ཟེར་ན་ཁོ་རང་ན་ཁུ་རི་འདི་ཀ་ཧྲོག་འདུག་ལོ་ལེ་འདི་ཀ། འདི་ཀོ་པོང་ཤོས་སེ་ཨེ་ཟུག་ཅོས་སེ་ཁོ་རེ། ཀོང་ཀོ་ཏི་ཀོང་ལ་ཀོང་ཀོ་ཏི་ཀོང་། ཀོང་ཀོ་ཏི་ཀོང་ལ་ཀོང་ཀོ་ཏི་ཀོང་། ད་ཟན་བློ་བཟང་ཡེ་ཤེས་ཡ་བླ་མ་དཀོན་མཆོག་ད་ཟན་བློ་བཟང་ཡེ་ཤེས་ཡ་བླ་མ་དཀོན་མཆོག་ཟེར་ཏེ་ལོ་ལུགས་དང་ཟེར། ཀོང་ཀོ་ཏི་ཀོང་ཟེར་ཀོ་པོང་ཧྲོག་ད་ཟན་བློ་བཟང་ཡེ་ཤེས་ཡ་བླ་མ་དཀོན་མཆོག་ཁོ་རང་ན་ཁོ་རང་བླ་མ་དཀོན་མཆོག་པོ་ཟེར་ཡ། བློ་བཟང་ཡེ་ཤེས་ཁོ་རང་ཡིན་ནོ། ཁོ་རང་ད་ཟན་ཟེར་འདུག་ལོ་ལེ། ད་ཟན་བློ་བཟང་ཡེ་ཤེས་བླ་མ་དཀོན་མཆོག་ཟེར་འོ་དེ་ན། ཉེར་པ་པའི་སྟ་རེ་ན་འདུག་སེ་ཨ་ཀྲུའི་ན་འདུག་སེ་འོ་ཟོ་ཀོ་པོང་ཧྲོག་ཁན་ཅོ་སེ་ལྷུ་བཏང་འདུག་ལོ། དེའོ་ང་མེ་མེ་ཆོས་པེ་ལེ་ཆ་ཨེ་ནི་ཡང་ཅི་འདུག་མེ་མེ་ལེ་ནི་ཅི་ཅུ་ཅང་བློ་བཟང་ཡེ་ཤེས་ཟེར་པ། མེ་མེ་ལེ་ཁེན་ན་ཨ་འོ་སི་ང་ཅི་ཕར་ཀེ་ཏ་ཡིན། ཐང་ཆུང་ཟེར་ཟེར་སེ་ཟུ་རུ་ན། ཀུ་ཤུ་ཨ། ཨ་ཟུག་ཏང་པིན་ལོ་ངས་ན་ཀུ་ཤུ་ཏུས་པིན་ལོ་ལེ། ཏུས་པ་དག་ས་དིང་ངོ་ཆོས་པོ་ན་ལམ་བི་ཀ་ར་ད་ནེ་ཤ་ནལ་ཧའི་ཝེ་ནམ་བར་1་ནི་ལོག་པ། ལམ་བོ། ལམ་ཡིན་ཏེ་ཀྱོག་ཁོ་རང་ང་ཏང་། སྟན་པ་ཇོ་ར། སྟན་པ་ཇོ་ར་ཟེར་ཐིའོ་དེ་ཀ་མ་ནེག་ཡོང་ཏེ་སྟན་པ་ཇོ་རའི་ཀྱོག་ཡི་ཀ། ན་ཨི་ཁོ་འདུག་ལོ་ལེ་བློ་བཟང་ཡེ་ཤེས་ལེ། ཨེ་ནེ་ཨ་ཀ་ན་མེ་མེ་ཆོས་པེ་ལེ། ཀུ་ཤུ་ཏུས་ཡོད་མེ་ལོ་པ་ཀུ་ཤི་ཀ་དག་སེ། འོ་རི་ཀ་བློ་བཟང་ཡེ་ཤེས་འདུག་ལོ་ངེ་ན། འདུག་ཟེར་རང་མེ་མེ་ལ། ཟེར་ལོ་བན་ཆེ་ཀུ་ཅོ་བཏང་སེ་ལེ། མེ་མེ་ལ་འདུག་ཟེར་རང་། ཟེར་འདུག་ལོ་ངེ་ན། ལ་ཅི་སོང་ལ་བློ་བཟང་ཡེ་ཤེས་ཅི་སོང་། ཟེར་སྤེ་ལོ་པ་ཅི། ཅན་དྲ་རིག་ནམ་ཆི་ངོར་དེ་མ་འདུག་ན་འདུག་ག་ཅན་དྲ་རིག་ནམ་ཆི་ངོར་དེ་ངས། ཅན་དྲ་རིག་ནམ་ཆི་ངོར་དེ་མ་འདུག་ན་འདུག་ག་ཅན་དྲ་རིག་ནམ་ཆི་ངོར་དེ་ངས། མེ་མེ་ལ་འདུག་ཟེར་རང་། ཟེར་འདུག་ལོ་ངེ་ན་ཡང་པར་པར་བར་འདུག་ལོ་ལེ། ལ་ཅི་འདུག་བློ་བཟང་ཡེ་ཤེས་ཅི་འདུག་ཏོ་སེ་ང་ཏོ་དེ་མ་འདུག་ན་འདུག་ག་ཅན་དྲ་ནམ་ཞིག་ང་ཏེང་ང་དེ་མ་འདུག་ན་འདུག་ག་མེ་མེ་ལ་འདུག་ཟེར་ར་འདུག་ལོ་ཡང་པར་པར་བར་འདུག་ལོ་ངེ་ན། མ་ན་མེ་མེ་ཨ་ཀ་ན་ཀུ་ཤི་ཀ་ན་བབས་སེ་ཅི་སོང་འདུག་ལ་སྡིག་པ་རིག་བསམ་སེ་པང་གི་རེ་ལྟ་སོང་མི་ལོ་པ་ཅི་འདུག་ལ་ཅི་འདུག་མི་ཞིག་ཁྲུ་གསུམ་ཙམ་ཞིག་འདུག་པ་མེ་མེ་ཟེར་ཨག་ལོ། དེ་རུ་མགོ་ལོག་ག་མེ་མེ་ཟེར་རེ་ཁོ་རང་དཀར་པོ་ཡིན་ཀྱག་མེ་མེ་ཇ་བ་ནི་ཡོད་ཀྱག་ངེ་ན་ཆོས་པེ། དོ་ཡིན་ན་མི་ཞིག་ཁྲུ་གསུམ་ཙམ་ཞིག་འདུག་པ་མེ་མེ་ལ་ཟེར་ཨག་ལོ། དེ་མ་ནོ་དེ་དེ་བིག་སེབ་ཅིག་ན་རུལ་ཅིག་ཆ་རུག་ལོ་ངེ་ན་རེ་པ་ལམ་མི་ཀ་རུལ་ཅིག་མཐོང་ཀྱག་མི་ཞིག་ཁྲུ་གསུམ་ཙམ་ཞིག་འདུག་ཟེར་ཨག་ལོ་རུལ་བོ་ལ། འདི་ཀ་ནི་ཨ་ཙག་ཟེར་ཁན་ཡོད་པིན་ལོ་ཡ་བློ་བཟང་ཡེ་ཤེས་རེད། ད་ཁེ་ན་བློ་བཟང་ཡེ་ཤེས་ཁེ་ན་ཁོང་ནམ་ཟ་ནང་དེ་ཚང་མ་མ་ན་འུ་ཐུག་ནང་དོ་ཡོད་སྡིག་པ་རིག་ཏེ་ས་ཁོན་འདུག་པ་སྙིང་རྗེ་ཆ་ཡོད་ཀྱག་ད་ཁོ་ང་དེ་རུང་པོ་ཤ་ཆ་རེ་དོན་དག་དེའུ་མེན། འོ་ཙོགས་སི་མི་ཐུགས་སེམས་མ་བདེ་ཁན་ཅིག་སྡིག་པ་རིག་གི་མ་ན་འུ་ཐུག་ཅིག་ག་ཁེ་ན་ཡོད་ཀྱག་དེའུ་ལ་ང་ད་གྲ་རིག་ཚུལ་ལ་ཁོའི་ཁོ་ཁེ་ན་ང་ད་ཨ་ཟུག་ཅོ་ཆ་ནང་འདི་ཟུག་ཁོ་དམའ་འབེབས་ཅོ་ཆ་ནང་ད་ཁོ་ཁེ་ན་མ་ན་འདི་ཟུག་ཤེས་སྟན་ཆ་ང་ད་རིན་མེད་དི་ཚུལ་ལ་དེའུ་མེན། སྦས་པའི་རྣལ་འབྱོར་ཟེར་ཁན་པོ་ཁེ་ན་ང་ད་ཅང་སུའང་ཟེར་ར་ཤེས་ས་མེད་ཀྱག་རེད་ན་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཚང་མ་ཁེ་ན་འོ་ཙོགས་སི་སྨྱོན་པ་རེ་ཙོགས་རེ་གཙང་ཁན་རེ་ཙོགས་རེ་འདི་ཟུག་རེ་ཅོས་སེ་ང་ཏི་མདུན་ལ་ཁེ་ན་སེམས་ཅན་གྱི་འགྲོ་དོན་མཛད་ཅ་ལ་ཕེབས་སེ་ཀྱག་དེ་ཕི་ང་ཏང་གང་ཟག་གིས་གང་ཟག་གི་ངོ་མི་རྟོགས་ཟེར། ང་ཏང་ཚང་མ་གང་ཟག་ཡིན་ནོག་གང་ཟག་གིས་གང་ཟག་གི་ངོ་བོ་མ་ན་རྟོགས་ས་མེད་ཀྱག་དེ་ཕི་ང་ཏང་སུ་ནང་སུ་ཡིན་ནང་ཅི་ཇན་ཇན་ཅིག་སུ་བཙོག་པེག་སུ་དེ་ནི་ཁ་ལག་གཙང་མ་མེད་ཁན་ཅིག་ཡ་སུ་ཁེ་ན་ཉམ་ཆུང་འུ་ཐུག་ཅིག་ཙོགས་ཤིག་སུ་གཙང་ཁན་ནི་ཙོགས་ཤིག་མཐོང་ནང་དེ་བོ་ལ་ཁེ་ན་ཁོ་བ་ཙུ་ན་ཟེར་ཅན་ནང་ཁོ་བ་ཁེ་ན་དམའ་འབེབས་ཅོ་ཅན་ནང་དེ་ནས་དེ་ཟུག་ཙ་གོ་ཤ་མ་ལ་མེན་ནོག་མ་ལ། འོ་དེ་ལ་ཟེར་ནོག་སྦས་པའི་རྣལ་འབྱོར་ཟེར་ཁན་སུ་ཡོད་ཟེར་ཁན་ང་ཏང་སུའང་ཤེས་ཤ་མེད། འོ་དེ་ན་ཕི་ང་ཏང་གང་ཟག་གིས་གང་ཟག་གི་ངོ་མི་རྟོགས། ངོ་མི་འཛིན། ང་ཏང་ཨམ་སྐྱེ་བོ་ཐ་མ་པེག་ཕལ་པེག་གིས་ཡང་སྐྱེ་བོ་ཅིག་ཅི་ཡ་ཁེ་ན་དུ་སྨྱོན་པ་ནོག་དུ་ཕ་ལ་ནི་ནོག་དུ་ཕི་ཏ་ནི་ནོག་ཟེར་ཐུབ་ཆ་མ་དཀགས་པོ་ཀྱག་དེ་ཕི་ཡ་ཨི་བློ་བཟང་ཡེ་ཤེས་སྐོར་ལ་ཨི་ཀ་ཞུ་ཆ་པོ་ཁེ་ན་ཁོ་ཁེ་ན་མ་ན་ཅང་མི་འདོད་ཆ་ཤེས་ཡོད་ཀྱག་ཁོ་མ་ན་སྨྱོན་པེག་ཡོད་ཀྱག་ཁོ་ཁེ་ན་ཟུག་ཤིག་ཡོད་ཀྱག་ཏོ་ཟེར་ཤ་སི་ཕི་ཡ་མེན། ཁོ་ག་ཟུག་ཤིག་ན་ཟུག་ཤིག་ཡོད་ཀྱག་དེ་སྐོར་ལ་ཁེ་ན་ང་ཏང་དེ་ཤེས་ཟེར་ན་གཏིང་མོ་སྒང་ལ་འོ་དོ་ཟེར་ཁན་བློ་བཟང་ཡེ་ཤེས་ཙོགས་ཟེར་རེད། དེ་ཟེར་འདུག་པ། དེ་སུ་ཡིན་ཀྱག་བློ་བཟང་ཡེ་ཤེས་ཟེར་ན་དེ་མི་དེ་ཟུག་ཤིག་ཡིན་ཀྱག་ཟེར་ཁན་ཅི་ཡང་ ང་ཏང་ཡང་ཤ་ཆ་ཞིག་ཐོ་ཨང་ཁེ་ན་རྒྱལ་རབས་ཅིག་ཙོགས་ཤིག་ཟེར་ན་གཏིང་མོ་སྒང་རྒྱལ་རབས་ཅིག་ཙོགས་ཤིག་ན་ཟེར་ན་ང་ཏང་ཡོང་ཆ་ཤ་ནི་དུས་སི་ན་འདི་ཟུག་ཤིག་ཡོད་ཀྱག་ལོ་ཟེར་རེ། སྤེ་ར་ལུས་ནང་ཁོ་ཅང་མ་རྩོག་པེག་མེད་ནོག་དེ་ཕི་ཡ་ང་ངེད་ཅག་ན་སྐུ་མདུན་ལ་ཞུས་ཟེར། ཡོད་པ་སང་ན་ད། འོ་བློ་བཟང་ཡེ་ཤེས་ཁེ་ན་སྙན་ཅིག་ཅིག་ཉན་ན་ལེ་མ་ན་སྙན་ཅིག་ཉན་མེད་ཡིན་པིན་ན་ཡ་ཅིན་པིན་ང་ཏང་། ཨང་ཡི་ག་ཆོ་པའང་ཡིན་ཀྱག་ཉན་ན་ལེ། ཨང་ཡི་ག་ཆོ་པ་འོ་དེ་བློ་བཟང་ཡེ་ཤེས་སྙན་ཅིག་ཙོགས་ཤིག་ཤེས་པིན་ན་སང་། ག་ཆོ་པ་མེ་མེ་བླ་མེ་བཞུགས་སེད་ཀྱག་མ་ན་བླ་མ་རྒྱལ་ལེགས་བཞུགས་སེད་ཀྱག་ལེ། བཞུགས་པ་ད་མེ་མེ་ཁེ་ན་མ་ན་བློ་བཟང་ཡེ་ཤེས་དེ་འོ་རེ་ཐུང་ལན་མང་པོ་ཡང་དོ་ལ་ཐོང་པ་ཅིག་པད་གོན་ཆ་སང་མེད་ད་དགུན་ལ་ཛང་ཛང་ད་ཡིན་ཁྱག་སིང་གན་ཆད་གོ་ནི་འོ་ད་ཙོགས་ལ་དེ། ཐག་པ་དེ་ཟུག་ཧྲིས་སེ་ད་དེ་ན་པ་རི་ནང་རི་ཅོ་ནང་དེ་ཟུག་ཏག་སེ་རི་རིང་ར་ལོང་ར་ལང་ཟེར་ནི་ལུས་པོ་ཚང་མ་ཟུག་ཨ་ཅང་འདི་ན་པ་འདི་ཧྲེ་གཞུང་ལ་ལྟ་ཅང་ལོ་པ་ཉེ་རང་ལེ་མིག་མུན་འདི་ཟུག་ཨ་ཏོ་བི་ཉོད་པ་སྙིང་རྗེ་ཀྱང་མེད་ན་དེ་མ་ན་སྙིང་རྗེ་པ་ས་ན་དེ་འོ་ཤེ་མིག་གྲོང་སེ་ག་ཁེ་ན། ང་ཏང་ཕུལ་ལ་ནོག་པ་ལ་ད་ན་བཟའ་ཚང་མ་གྲོང་སྐན་པོ་ན་བཟའ་ཕུལ་ལ་ནོག་པ་གྲོང་ས། འོ་དེ་ཕུལ་སེག་ན་དེ་ནས་མེ་མེ་ག་ཆོ་པོ་མེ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 ་མཚན་པོ་ལ། མཚན་པོ་བརྗེད་དེ་མི་འདུག་ད་ང་། དག་ས་མེ་མེ་ཅིག་ཅིག་དེ་སྟིང་ན་དགེ་རྒན་བཞུགས་སེ་ནོག་ལི་ཀིར་དགོན་པའི་དེ་མེ་མེ་ལེ་མེ་ནོག་སྔ་ནི་མེ་མེ་གི་སྔ་མེ་མེ་མེ་གི་སྤེ་ར་གི་ནོག་དེ་འོ་ནས་ཨ་བོ་ལེ་གི་མིན་ན་ཅིག་གི་མིན། དེ་ནོ་དེ་ཕྱར་ཚེ་ཕུལ་ཚེ་ག་ཉེ་རང་ལེ་མེ་མེ་འདི་བློ་བཟང་ཡེ་ཤེས་ཡ་ཅིག་གོན་ཆ་ཞིག་ཉོ་སེ་དེ་ཐུགས་ལ་དགོངས་སེ་ག་ཆོ་པོ་མེ་མེ་བླ་མ་གོན་ཆ་ཞིག་ཡ་སྤར་རེད་ཀྱག་ཉེ་རང་མ་ན། ཡ་ལེ་ཡ་དགེ་འདུན་ནི་ཆོམ་ན་ཡི་ན་བཟའ་ལ་ཁེ་ནང་ཡིན་མོ་ཤུ་ཟེར་འདུག་ལེ། ཤུ་ཀ་སྤར་ཁན་འདུག་ཨ་ཟེར་བ་ཙོགས་ལ་ད་སྤར་རེད་ཀྱག་པ་ད་པ་ཅིག་མེ་མེ་སྤར་རེད་ཀྱག 11 ལེ་ 12 ལེ་ཕ་ལན་ལེ་ཉོག་ས་ནེ་མོ་ལེ་ནི་སྤར་རེད་སྤར་རེད་ཁེ་པ་ཅིག་འོ་དེ་དེར་རྒྱབ་ཅེ་དེ་བློ་བཟང་ཡེ་ཤེས་ཡང་ལེབས་སོད་ཀྱག་ཉེ་རང་ལེ། མཐོང་མ་མཐོང་ཀྱག་མེ་མེ་ཡ། ག་ཆོ་པོ་མེ་མེ་བླ་མ་མ་གཟིགས་ཀྱག་བློ་བཟང་ཡེ་ཤེས་ཡང་དེ་དེ་མི་ཁྲོ་ལ་ཡོང་སོད་ད་བསམ་སེ་འོ་དེ་དེ་ཨ་ཟུག་ཕུལ་ས་ལ། བློ་བཟང་ཡེ་ཤེས་ཡོང་སེ་རྒྱབ་ཅིག་ན་ཉ་ནེ་ཡོད་པ་ས་ན་མེ་མེ་སྤར་རེད་ཀྱག་ཡ་ལེ་ཡ་འདི་ན་བཟའ་མ་ན་རྒྱལ་ལ་འདུག་ཧེ་ལེ་ཡ་མ་ན་ཐུག་མ་འདུག་མ་ན་སོ་མང་འདུག་མ་ན། ཡ་སུ་ནམ་སེ་ཡ། དགེ་འདུན་ནི་ཆོམ་དོ་ལ་ཀིར་མོར་ང་མོལ་འདུག་ཧེ་ལེ་ཟེར་པ་ཅིག་ཡ་ལེ་ཡ། གསུམ་ཕུལ་ཡིན་པ། གཉིས་ཕུལ་ཡིན་པ། གསུམ་ཕུལ་ཡིན་པ། གསུམ་ན་ཕེད་ལེ་བཞི་ལེ་ལྔ་ལེ་ཟེར་སྟེ་ཁེས་པ་མེ་མེ་མ་མང་པོ་སྟེ་ཨ་ཙ་སྐྱག་ཨ་དེ་བློ་བཟང་ཡེ་ཤེས་ཨ་དེ་མེ་མེ་བླ་མ་ག་རེ་སངས་རྒྱས་ཁྱེད་རང་ང་གོན་ཆ་ཞིག་ཉོ་སེ་ཏང་ཏང་ནེ་ཟེར་རེ་ཁྲོ་ཞིག་ཐུག་སེ་ཡོད་པིན་ན། ཡ་ཁོ་ཨ་དེ་ན་ཟུ་ཨ་ཁོ་རང་ཨ་མདའ་ཟེག་སོང་མིན་ན། པད་དེ་མི་ཁྲོ་ན་ཟུག་ཟུག་པད་པད་ག་རེ་ནུ་རེ་ནུ་རེ་ག་རེ་ནུ་རེ་ང་ཅི་མདུན་ལ་ཆ་ཅོ་ཡེ་ང་ཞིག་སྤར་གོ་ཤ་ཟེར་ནི། པད་ཚང་སེ་ཡོང་ལོ་ཉེ་རང་བློ་བཟང་ཡེ་ཤེས་ལེ་ཟུག་ཟུག་པད་ནི། ཡོང་སེ་མདུན་པོ་ལ་ཡོང་སེ་ན་ག་ཆོ་པོ་མེ་མེ་ལ་སྤར་ཚེ་ཀ་ཡོང་སེ་ག་ཆོ་པོ་མེ་མེ་བླ་མ་ལྟ་སེ། སུ་སུ་ཀ་རེ་ནི་དེ་ཤི་གོས་པོ་ཉོ་སེ། སུ་སུ་ཀ་ལ་ཏན་བསམ་ཐིག་འདུག་པ། སུ་སུ་ཀ་རེ་རྡོ་མི་རྒོ་བསམ་ཐིག་འདུག་ཟེར་ལོ་ཉེ་རང་ལེ་ཀ་ཟུག་ར་རེ་ཀུན་མ། བློ་བཟང་ཡེ་ཤེས་མ་ན་འོ་དོ་ཟེར་ལོ་ཁ་རི་ཇེག་ཅོ་ལོ་རེ། ག་ཆོ་པོ་མེ་མེ་ཡ་ཟུག་པོ་ཁོ་རང་མ་ན་ཐུགས་བསམ་པོ་ཁོ་རང་ཁོས་མ་ན་མི་རྒོ་ཟེར་ལོ། ཡོད་ཟེར་ལོ། མ་ན་ཕུལ་ལེ་ཕུལ་ལེ་ཚང་ཚེ་ཚང་ཚེ་ཚང་མའི་ཁྲོད་ན་མདུན་ལ་ཡོང་སེ་མ་ན། ཨ་ག་ཆོ་པོ་མེ་མེ་ཡ་ལྟ་སེ། སུ་སུ་ཀ་ལི་ནི་དེ་ཤི་གོས་པོ་ཉོ་སེ་སུ་སུ་ཀ་ལ་ཏན་བསམ་ཐིག་འདུག་པ། སུ་སུ་ཀ་ལི་རྡོ་མི་རྒོ་བསམ་ཐིག་འདུག་ཟེར་ལོ། ཁོ་མི་རྒོ་ཟེར་ཡིན། ཁོ་དོ་མ་ན་ང་མ་དེ་མེད་ཚོད་ཉ་ལེ། བློ་བཟང་ཡེ་ཤེས་ལེ། ཌའི་ལོག་པོ་མ་ན། སུ་སུ་ཀ་ལི་ནི་དེ་ཤི་གོས་པོ་ཉོ་སེ་སུ་སུ་ཀ་ལ་ཏན་བསམ་ཐིག་འདུག་པ། སུ་སུ་ཀ་ལི་རྡོ་མི་རྒོ་བསམ་ཐིག་འདུག་ཟེར་ལོ། ཡོད་ད་ཟ་འོ་ཙོགས་སི་ང་ཏང་བློ་བཟང་ཡེ་ཤེས་སྤེ་ར་འདུག་ལེ། དེ་ནས་ད་ཡི་ཀ་ཐུ་དེ་ནང་ད་འུ་ཙ་པིག་ཏུ་མ་མང་པོ་མ་སོང་སོག་ཡང་དེ་ན་ཙོགས་ཡང་ཐུགས་སེམས་མ་བདེ་མཁན་ཅིག་མ་འདི་བ་སྒོ་ཡོང་འདུག་ཡང་རང་ང་ཅག་ཆུང་ངུན་ཚ་ན་ལེ། མ་ན་པད། གངས་ཤུབས་སི་ཏི་བི་ཟེར་ཤ་མེད་ན་ང་ཏང་འདི་ན་རྡོང་པོ་མེ་ནི་མི་མཐོང་མཁན་འདི་ཚག་པ་སུབ་སེ། གངས་ཤུབས་སི་ཏི་བི་གོ་ནས་པད་ཏག་པི་ཀ་ཧེད་ཅིག་ཀི་ཀི་ཅིག་གོ་ནས་ནང་པད་བུ་ཡིན་ཟ་ཞོ་ནས་མ་ན་སྙེ་མོ་ན་བ་སྒོའི་གཞུང་ང་པད་མེ་མེ་ལེ་ཡང་མ་ན་མ་ན་པད་འགྲུལ་ཡིན་འདུག་ཅན་ཉེ་རང་ལེ། ང་དེ་བའང་མི་ཞུ་དེ་མེ་མེ་ལེ་སུའི་ནོག་དེ་ཁན་ང་རྒྱུ་སང་བ་སྒོ་ན་སུའི་འདུག་འདུག་པད་མ་ན་ང་ཏང་བ་སི་ན་ཆ་ཙ་ན་ཉེ་རང་ལེ། ཏོག་པའི་དཀྱིལ་ལ་མ་ན་དེ་དེ། མ་ན་དེ་དེ། བ་སྒོའི་དེ་ནང་སྙེ་མོ་དེ་བར་ངུ་ནི་ན་དེ་དེ་དག་ས་དེ་མ་ནེ་དུང་ཕྱུར་ཚིག་སང་ངུ་དེ་ངོ་རེ་ཡ། མ་ན་ཧྲང་རེ་ན་པད་མེ་མེ་བུ་ན་ཉམ་པོ་ཨི་ཟུ་བ་བིང་ཡོང་སེ་བས་མ་ན་པད་ཆིག་ཆིག་གུ་ཅུ་ཅང་བ་བྲེག་བཏང་སེ་མ་ན། ཏེ་ནེ་བིང་ཡོང་སེ་ན་པད་ཌེ་བར་ངུ་ལ་འཛིང་མོ་བཏང་སེ་ཁྱེར་ན་ལེ་ཕབ་སེ་ཁྱེར་རེ་པེར་ཀ་ན་ཁྱུར་ཁྱུར་ལང་ཤ་བཏང་མ་ན་ལན་ཅིག་མ་ན་ལེ། ཌེ་བར་ལ་ཏེ་ཨ་ཟུག་ཚང་མ་བེས་པ་ཚང་མ་ཁྱེར་ན་བདེ་མོ་ཅོས་སེ་སྐྱལ་གོས་སེ་པེ་ནེ་མ་ཟ་ཁ་བར་དར་ཟེར་དུག་ཡིན་ན་ལེ། ཏེ་ཟེར་ན་ཡང་མེན་ན་འོ་དེ་ཏེ་ན་གང་ཤུབ་ཏེ་ཏེ་པི་རི་ཚག་པར་སྡོང་པོ་ཕིང་སེ་ན་ཏེ་ལྟག་པི་ཀ་ཧེད་ཅིག་ཀི་ཅི་ཅིག་གོ་ནེ་མེ་མེ་ཁོ་རང་ཀོས་མར་པེག་གོ་ནེ་ཡང་ཏོ་མར་ཆ་ལ་ནོ་ལེ་མི་དུག་དོ་ལེ། མ་ན་ཁོ་རང་བུ་ཡི་ག་ཞོན་ནེ་ཡང་ཁྱེར་དུག་ཡ་ལེ་ཡེ་སེ་ཀ་སེ་མ་ནེ་ཡང་ཁྱེར་དུག་མ་ན་འོ་ཙོགས་སེ་མེ་མེ་ལེ་ཡང་ཐུགས་སེམས་མ་བདེ་ཁན་ཅིག་འོ་དེ་བས་གོ་ཡོང་དུག་ཡ། ང་ཅག་ཕྲུ་གུ་ཙ་ན་མ་ན་ཏིང་མོ་སྒང་ལ་ལས་ཡོང་ཙ་ན་མ་ན་མེད་ཁ་མེད་ཞུན་ཐག་པ་སེ་དེ་མེ་མེ་ནང་མི་ཐུབ་པ་ཡ་བསམ་སེ་མ་ན་བ་སེ་ན་ས་ཅན་པོ་མཐོང་དུག་ཡང་མེ་མེ་དེ་འོ་རེ་ན་མ་ན། དེ་ནི་ང་ལས་ཡ་ལེབ་སེ་ཡང་ང་བས་གོ་པ་ཤེས་ཁན་རེ། ང་རང་ང་མཉམ་པོ་སིལ་ཁན་རེ་ཡང་ཡོད་པིན། ང་ཏང་དག་ས་ད་གྲོངས་སེ་མེད་སྡིག་པ་རེ། ང་ཏང་བས་གོའི་ཁ་ཆེ་པི་ཚེ་རིང་ཟེར་ཁན་ནང་ད་དག་ས་པ་ར་ཕུན་ཚོགས་ཟེར་རེ་ང་ཏང་ཨམ་ཆི་ཆེན་མོ་ང་ཅན་བཞུགས་སེ་ནོག། ཁོང་དེ་ཚང་མ་ཐུགས་ཚེ་ཙ་ན་མཉམ་པོ་སིལ་ཁན་ཡང་རེ་ཡང་ཡང་མ་ན་བས་གོ་པ་ཁོང་རེ་སུ་ནོག་འོ་དོ་ཅི་ནོག་ག་ཟུག་ཤིག་ནོག་དེ་སྐད་ལོ་རྒྱུས་ཤིག་ཤོད་དང་ཅི་སོང་ཀྱག་དེ་མེ་མེ་ལ་ཟེར་པ། ཨེ་ནེ་མ་ན་རུང་མར་བདེ་མོ་ཤད་དུག་ལེ་མེ་མེ་སྐོར་ལ། དེ་མེ་མེ་སྐོར་ལ་རུང་ཅི་དུག་ཉེ་ན་ལེ། བས་གོ་ཨ། འབུམ་ཞིག་ལོ་བཀའ་འགྱུར་ཞིག་ལོ་ཅི་སྟོང་ཞིག་ཞུས་ཀྱག་ལོ་ཉེ་ན་ལེ། བས་གོའི་གསེར་སྦྱངས་བྱམས་པ། ཞུས་པ་ཚང་ན་པད་དག་ས་རང་མ་ན་རྩ་སྟོན་གཏོང་མ་ན་ངེ་ཆོ་ན་པེ་ནེ་ང་སྟང་ཨད་མོ་ལེ་མེ་མེ་སྦྱིན་བདག་ཅོས་སེ་དེ། འབུམ་པོ་ཡིན་ན་ས་རེད། ད་འབུམ་ཡིན་ན་བཀའ་འགྱུར་ཡིན་མི་དེ་བོ་ཁྱེར་ན་མ་ན་རོགས་བཅུག་ཀྱག་ལོ་ཡ་ལེ་མ་ན་མེ་མེས། འོ་དེ་དེ་མེ་མེ་སེམས་པ་མ་བདེ་ཁན་མེ་མེ། རོགས་བཅུག་པ་ས་དེ་ན་འོ་ཡི་ཀ་ཅིག་ཅི་དེ་ཟེར་ཆ་ཅིག་ཅི་ཟེར་བཅུག་ཚེ་རྐུན་མ་ཁྱེད་རང་ད་ཅི་བཏང་སེ་འབུམ་རོགས་བཅུག་ཟེར་བ་ཙོགས་ཤིག་དེ་ནི་ཅིག་ཅི་ཟེར་ཀྱག་ལོ་ཁྱེད་རང་མེ་མེ་ཡ། ཁྱེད་རང་ང་ཅི་སྤེ་ར་དོ་ཙོགས་སེ་སྤེ་ར་རོམ་པོ་བཏང་། ཁྱེད་རང་རྩ་བ་བཞི་པའི་དུས་ཆེན་ཚེ་གསུམ་འཛོམས་ཚེས་པ་15་ཡག་ཁོ་རང་ཁྱེད་རང་ཁྱེད་རི་ཏུ་ཏུ་བ་པི་ལ་ཐམས་སེ་ཁྱེད་རང་ཁྱེད་ནང་ཤིན་ཟེར་ལོ་ཁྱེད་རང་ལེ། ཟེར་པ་ཚང་མ་ད་བེ་རང་ཁྱེད་ན་ཟེར་ཀྱག་པ་ཁོ་སྐུན་མའི་སྤེ་ར་བཙུན་ནང་རྟགས་ཆོག་ནོ་མ་ཏང་ནི། དེ་ན་འོ་དེ་མི་ཉེ་རང་ལེ། ང་ཏང་ཡར་ལ་ད་ཟླ་བ་སྤིད་ལ་ནོག་པ། ཟླ་བ་བཞི་པའི་15་ཞག་ཉེ་ན། ཕུག་མ་ཁྱོང་བ་སོང་ཀྱག་ལོ་ལེ་ཕུག་རག་ལ་ལེ། སོང་པ་སང་ན་ཕུག་མ་ཁྱེར་ན་ད་སྤིད་ཀུན་ལ་ཀུན་ཚེ་རེ་དུར་བ་ཏན་ཏན་ཁྱེར་རེ་ཀ་པ་ཆགས་སེ་ཡོང་ནོག་པ་ལ། འགྲམ་མོ་ལ་ཉུང་ངུ་ཅིག་མེ་ནེ་ཡོང་བ་མ་ནོག་པ། ཕུག་མ་ད་བན་ཅིག་ཚར་ར་ནོག་པ་བཞི་པ་ལྔ་པ་ངོ་ནི་ན། ཕུག་མའི་ཀ་པ་ཡོད་པ་སང་ན་དེ་ཡང་ཀ་པ་འབྲུ་སེ་ཟུག་ག་ཕུག་མ་ཁྱོངས་པ་སང་ན། ལྟག་པི་ཀ་བི་ལ་བི་ཕྲུག་བཏང་སོད་ཀྱག་ལོ་ལེ། བི་ཕྲུག་སྐྱེ་སེ་ཕྲུ་གུའི་བི་ཕྲུག་ཡོད་ཀྱག་ལོ་བི་ལེ། ཀ་པའི་ལྟག་པི་ཀ་ཕུག་མའི། དེ་ན་ཡོག་པོ་ན་འབྲུ་བཏང་པ་སང་ན། ཨ་ན་ལོག་ཡོང་ཤག་ཉེ་ན་ཀ་པ། ལོག་ཡོང་པ་སང་བི་ལ་ཨ་མ་བི་ཕྲུག་ག་གབ་སོད་པི་ན་ག་རེ་ཁོའི་བི་ཕྲུག་པོ་ས་ས་མ་ཅི་སམ། ལིབ་ཁྱོང་སོང་ཟེར་ན་པད། ཏུག་པ་སང་ཏུ་ཏུ་ལ་ཐམ་བཏང་ཤག་ལོ་ཉེ་ན་ལེ་བི་ལ་ལེ། ཡར་རྟིང་མ་ན་འོ་དོ་ལ་སྙད་བཏགས་སེ་ཨ་སིལ་ལ་ཨེ་ནི་མ་ན་བཞི་པའི་15་ཞག་ཁོ་རང་ཡིན་ཀྱག་ལོ། འོ་དེ་བི་ལ་ཐམ་ཆ་སོ། འོ་དེ་དེ་ཏུ་ཏུ་ལ་པད་སྐྱོན་སོང་སེ་མ་ན། དོ་ལ་རྨ་ཁ་བུ་དེ་དོ་བ་ཚེ་དོན་དག་དོ་ལ་སྙད་བཏགས་སེ་ཏུ་ཏུ་བི་ལ་ཐམ་སེ། དོ་ལ་སྙད་བཏགས་སེ་གྲོངས་ལོ་མ་ན། སུ་ཡིན་མི་དེ་གྲོངས་ཁན་བོ་ཨི་ཏུ་མི་འདྲ་ང་། ངེད་ཅག་ན་བ་སྒོ་པ་མ་ན་མང་པོ་ཡོད་འགྲོ། ཡུ་ཡང་ཕྱི་མི་རེ་ང་ནི་མི་རེ་དྲིས་ན་ཐུར་རྒྱུ་ཡོད་འགྲོ། གཅིག་དེའོ། འོ་ཙོགས་སེ་ཐུགས་རྟགས་བཏང་ཀྱག་ཅི་སྨྱོན་པ་ཟེར། བཞི་པའི་15་དུས་ཆེན་གསུམ་འཛོམས་ཞག་ཁོ་རང་ཁྱེད་རང་ཏུ་ཏུ་བ་བི་ལ་ཐམ་སིན་ཁྱེད་རང་ཤིན། ཟེར་བ་ངེད་རང་ལེ་རེས་པ་ཅི་འོ་དོ་པ་ཚུལ་ནང་ཐག་ཆོད་ད་ལེ། དེ་བཞི་པའི་15་ཞག་ཁྱེད་ན་ཕུག་མ་ཁྱོང་བ་ཆ་ཚ་ན་ཁོ་ཡི་དུས་ཐང་ཡི་ཀྲུ་ཡང་མ་འཁོར་ཚེ་འགྲོ་མེ་མེ། དེ་མེ་མེ་སྨྱོན་པ་ཁྱེད་རང་དེ་ཚོའི་ཐུགས་རྟགས་ཤིག་བཏང་སེ་ཡོད་དེ་རེ་སང་ཨ་ལ། འོ་ཙོགས་སོང་ཀྱག་ཟེར་ཁན་ཅིག་ང་བ་སྒོ་པ་རེ་ཁ་ན་ཚོར་ཡ་ལེ། གཅིག་དེའོ། དེ་ནས་དག་ས་ཁྱེད་ན་དག་ས་ཊེ་ལི་ཕོན་ནི་ལའིན་པོ་རྐྱངས་ཀྱག་དེ་ཙ་ན། ང་ཏང་ཁ་ཆུལ་ན་ལེ་ཡ་ད་དག་ས་ཊེ་ལི་ཕོན་ནི་ལའིན་རྐྱངས་སེ་ནོག་པ་ལེ། ཊེ་ལི་ཕོན་ནི་དར་དུང་བཙུགས་སེ་ལའིན་རྐྱངས་ཀྱག་པ། དོ་རྐྱངས་སེ་ནང་བ་སྒོ་བ་སླེབས་སེ་ནང་བ་སྒོ་ན་སྙེ་མོ་ཨ་མ་ན་མ་ཐུག་ད་མ་ན་ཡང་ལོས་ལོས་མ་ན་གཅིག་གཅིག་གཉིས་ཤིག་ཙོགས་ཤིག་བར་ཆད་ལོ་ཉེ་རང་ལེ་མ་ན། ཡ་ད་ཅི་སོང་མ་ན་དུ་མ་ན་བར་ཆད་འདི་ཀ་ན་མ་ན་འདི་ཀ་མི་ཐུབ་ཆ་འདི་ན་ཅི་ནས་མ་ན་ལུས་མ་ན་འདི་ཀ་ན་ཟེར་རེ། ཡོད་པིན་ལོ་ཡ་ཚང་མ་ལེ། ཞག་ཤིག་ཅིག་ཉེ་རང་ལེ་དེ་མེ་མེ་འོ་དེ་དེ། ཐུགས་སེམས་མ་བདེ་ཀ་ནི་མེ་མེ་བུང་ཡི་ཀ་ཞོན་ནེ་འགྲུལ་ཁན་པོ། ནང་ན་སྤུ་སེ་ཁྱེར་ན་པད་མ་ན། ལུག་དེ་ཆ་ལི་ཧྲ་ཕྲུག་ཅིག་ཡོང་ཆ་སི་སྣན་མ། ཕྲུ་གུ་ཉེ་རང་ལེ་དེ་ཁོ་ཐུ་ཐུ་ཡོད་ཀྱག་པ་ལེ། ཁལ་ཁན་རལ་ཁ་ལེ་ཕྲུ་གུ། མ་ན་ཡུག་ཅིག་ཧྲ་ཕྲུག་ཅིག་ཡོང་ཆ་སི་ཡུག་ཟེར་ན་ད་དེ་ཆ་ལི་ཁོ་རང་མ་ཚེ་ཡ་ཐན་ཐན་ལ་ཟུ་བ་སྟབས་སེ་བོ་ར་ནོག། ང་ད་ཐག་སེ་ན་ཁ་ཐག་བཏང་སེ་ན་དེ་བོ་ཟུ་བ་ཟུ་བ་སྟབས་སེ་ཐན་ཙོགས་ལ་ཟུ་བ་བོ་ར་ནོག་པ། དེ་བོ་ལ་ཁེ་ན་ཡུག་ཟེར་ནོག། ཡང་ཡུག་ཟེར་ཁན་པོ་ཅི་ཟེར་ནོག་ཟེར་ན་ཡང་ཐུགས་མཁྱེན་ཆ་མ་ནོག་ཕྲུ་གུ་ཚང་མ་ལ། ད་དེ་བོ་བཙེམས་སེ་ཆ་ལི་ཅོ་ནོག་པ། དོན་དག་པོ་ཡ་ལེ་ཡུག་བཙེམས་སེ་ནང་དེ་ནས་ཆ་ལི་ཅོ་ནོག་ཡུག་པོ་ལ། འོ་དེ་ཡུག་ཧྲ་ཕྲུག་ཅིག་ཡོང་ཆ་སི་སྣན་མ་པད་བ་སྒོ་ན་མ་ན་ཚ་ནི་ཚན་རན་ཙོགས་ལོ་ཉེ་རང་ལེ་སྐྱེ་མོ་ཨ་ལེ། མ་ན་བ་སྒོ་ན་ཐུ་དེ་མ་ན་སྐྱེ་མོ་ཙག་པ་ཚན་ཟེར་རན་ནེ་ས་ཏོག་ཏ་ཙ་ན་མ་ན་ཡུག་ཅིག་ཕ་ལན་ཅིག་ཡོང་ཆ་སི་ཕྲུ་གུ་སྐུ་སེ་ཁྱེར་རེ་ནང་ན་པད་བ་སྒོ་ན་སྐྱེ་མོ་རན་ནེ་འདུག་ལོ་ལེ་ཡ། ཨེ་ནེ་འོ་ལི་ཀ་ན་འདི་ཀ་ན་ཨ་ཟུག་བཏང་འདུག་ལོ་ལེ། ཧེ་ལོ་ཧེ་ལོ་ཧེ་ལོ་ཧེ་ལོ། ཡ་ཡ་ཁྲིག་ར་ག། ཡ་སླེབས་འདུག་ག། ཁྲིག་ར་ག་ཚོར་རེ་ན་ག་ཟེར་པ་སང་ན། དུ་ཅི་ཅོ་སེམས་ཟེར་པ་ཅིག། བདུན་ཞག་གཅིག་གི་ནང་ཁུ་བ་དར་རྐྱང་ཆ་ཡོད། དེར་རྟེན་འབྲེལ་ཡིན་ནའོ་ཡ་ལེ། དེ་ན་མ་ན་བདུན་ཞག་གཅིག་ཁོ་རང་ང་མ་ན་ཡང་དེ་ག་ན་དེ་འོ་ལ་པད། ཁ་ཆུལ་ན་དར་ན་དེ་ཚང་མ་སླེབས་སེ་ཨེ་ནེ་ཨ་སི་ལ་རང་ལོ་ལེ་མ་ན་པད་ཐུལ་ལོ་ལེ་ན། ད་ཅིག་ཅིག་ཤ་དེ་འདི་མེ་མེ་སྐོར་ལ་ལེ། དེ་འོ་ཁྱེད་ནང་ང་ཏང་གཏིང་མོ་སྒང་ཡི་ཁྲ་པི་ཨ་ཞང་ལེགས་བཞུགས་སེ་པིན། སྔ་ལ་ཁོང་གྲྭ་པ་ཡིན། སྟིང་ན་གྲྭ་ལོག་སེ་ཁོང་ ITBA ནང་ཕྱག་ལས་མཛད། ཁོང་ཁྱེད་ནང་མ་ན་པད་སྐུ་རིམ་ཅོ་ཆ་ལ་མ་ང་ཅན་གྱི་བཞུགས་སེ་པིན། ཉེ་རང་ལེ་གྲྭ་པ་ཙ་ན་ཕ་ལ་པད་སྐུ་རིམ་ལ་མ་ང་ཅན་གྱི་ཐེ་མ་ན། དེ་འདྲ་ཚུང་ཚེ་ག་གྲོངས་སོང་སྐུ་གཤེགས་མ་ཚུང་ཚེ་ཡ། འོ་དེ་ཨ་ཞང་ལེ་ཞལ་ན་ཚོར་ང་རང་། འོ་དེ་སྤེ་ར་སྤེ་ར་ཡིན་ན་ག་རུ་ཚོར་དོན་ན་དག་སེ་ནའོ་ཤར་ལ་ཉེ་རང་ལེ་གོང་མ་པི་ཨ་ཞང་ཚེ་རིང་ཟེར་སྐམ་དོ་མེད་ནོ། ཨ་ཞང་ལེ་ཨ་ཞང་ཚེ་རིང་། ཨ་ཞང་ཚེ་རིང་ཡུ་ཐིག་ཡོད། ཨ་ཞང་ལེ་རས་གོས་ལྷམ་སེ་བཞུགས་སྐན་ཅིག་ཧ་ཏི་པེ་ཡོད་མ་ད་གཞུང་ལེ་གོང་མ་པི་ནོ། ཨ་ཞང་ཚེ་རིང་། ཅན་པོ་ཚན་པོ་ཅེ་ཙོང་སེ་མི་ན་ཨ་ཞང་ལེ་ཧ་ཏི་ཀ་ཁེ་ན་སྤེ་ར་བཏང་འདུག་ཡ། ང་དེ་ཀ་སླེབས་སེ་ང་ཆུང་ཙ་ན་ནོག་ལེ་མ་ན། ཨ་ཞང་ལེ་ནང་ཡང་ཁ་ཅིག་སྤེ་ར་བཏང་འདུག། འོ་དེ་ཀ་འོ་དེ་དེ། ང་ཅི་གཏིང་མོ་སྒང་པའི་ཁྲག་པའི་ཨ་ཞང་ལེ། གྲྭ་པ་ན་མེད་ཁན་གྱུར། སྐྱ་བོ་གྱུར། སྐྱ་བོ་ན་ ITBA ནང་ཁེ་ན་ཕྱག་ལས་མཛད་ཡོད་པིན། སྐུ་རིམ་དེ་ཟུག་མཛད་ཁན་ཡོད་པིན་པ། འོ་དེ་ཨ་ཞང་ལེ་མོ་སྤེ་ར་བཏང་འདུག་པ། དེ་ཞག་ཁེ་ན་འོ་དེ་མེ་མེ་ཁོ་ཁེ་ན་དོ་མ་ན་དགུན་གྱི་ཨ་ཟུག་ཡིན་མིན་ལེ། ཟླ་བ་26ཇན་ཝ་རི་དགེ་འཁོར་གྱི་ཡོད་པིན། ཨ་ད་དག་སེ་པོ་ལོ་གྲའུ་ནི་ག་ཉེ་རང་ལེ་མ་ན། ཕྲུ་གུ་ཚང་དང་པུ་ལིས་དང་དེ་ཚང་མ། ང་ཏང་མང་ཆུང་དུས་ཆེན་རྩི་ཆ་སི་གྲ་སྒྲིག་གི་ཕི་ཡ་མ་ན། ཨ་ཀ་ཁོང་འཛོམས་སེ་མ་ན་པྲེག་ཊིས་མཛད་འདུག་པིན་ཡ་ལེ། བེན་ཌ་རྡུང་སེ་མ་ལག་སྐོར་རེ་བེན་ཌ་མེན་ན་ཤད། ཁྱོང་སེ་མ་ན་བྲང་བྲང་བྲང་ཟེར་བཏང་འདུག་པ། པྲེག་ཊིས་ཅོ་རུག་པ། ཨ་ཀ་ན་པུ་ར་མར་ཤོ་སེ་ས་ལ་མི་མན་སི་ཀ་ན་ཁེ་ན་དང་ཡེ་དེག་མ་ཡེ་དེག་ཟེར་ཁྱེར་འདུག་པ། དེ་མེ་མེ་བུང་བུ་ཁྲིད་དེ་ཡོང་སེ་འདུག། ཉེ་རང་ལེ་ང་ཏན་ཏན་ཡིད་དུ་རག། མ་ན་ཨ་དེ་པོ་ལོ་གྲའུ་ནི་རྒྱུག་པའི་ཀ་བུང་བུ་བཏགས་སེ་ནང་པད་དེ། གོན་ཆས་པོ་གོན་ནས་གོན་ཆས་མ་པོ་མ་ལོང་ལོང་ཅིག་གོན་ནས་སྐེ་རགས་བཅིངས་སེ་འདུག། དེ་མོ་ཅོས་སེ། དེ་ནས་འོ་དེ་ཊི་བི་མོང་ཀི་ཀེབ་ཟེར་ལོག་པ་དང་འདི་རྡོ་མོ་མ་ནི་མི་མཐོང་ཅག་པ་འདི་ཚག་པ་སུབ་སེ་གོན་ནས་དེ་ལྟ་གི་དེ་ཧེད་པོ་གོན་ནས་དེ་ཁྱོང་ཇ་ལེ་པ་རེཌ་ཊྲེན་མ་ན། ཨ་ཨ་ཨ་པ་དེན་ཁྱོང་པ་ཇ་ར་བང་བྲང་པ་སེ་ནི་བེ་ན་རྡུང་འདུག་པ། མ་ན་དེ་ཁ་ཏར་ནག་ཁྱོང་ཉེ་རང་ལེ་མ་ན། པད་མེ་མེ་མུ་ཇུ་ནི་མ་སྒ་ཁྱོང་སེ། JKP ཨ་ཟུག་པོ་ཡིན་ན་ཀན་ཊིན་ཇན་པོ་ཡིན་ན། ལགས་སྐོར་རི་ཏམ་མེ་ན། འོ་དེ་ཀན་ཊིན་ཇན་ཅིག་ཅིག་པ་ཚེ་སྟོར་ཅོས་མ་ན་པ་ཡུམ་པོ་ན་པ་མ་ན་མུ་ཇུ་ནི་ཨི་ཟུག་ཁྱོང་སེ་མ་ན་པ་པོ་ཕུ་དེ་མ་ན་བིང་སེ་མེ་མེ་པ། ཨི་ཟུག་ཟུག་པའི་རའིཊ་ལེཕ་ཟེར་ཁྱེར་ཡ། འོ་ཅོ་དེ་མེ་མེ་དེ་ཀ་ལེབ་སེ་ཟུག་ཟེར་ཆ་སྤེ་ར་བིང་པ་ད་དོ་ལ་མ་ཅི་གཏོང་མ་ཟེར་དོ་ནི་མ་ན་ཅི་གཏོང་ཞིག་མ་ན། སྦག་པའི་རྣལ་འབྱོར་ཅིག་ཡིན་ཐིག་འདུག་ཟེར་རེ། འོ་དེ་ཁྲ་པའི་ཨ་ཞང་ལེ་འོ་དེ་ཧ་ཏི་ཀ་ཤད་འདུག། ང་དེ་བོ་ཤད་པིན། མ་ན་ཨ་ཀ་26ཇན་ཝ་རི་མང་ཆུང་དུས་ཆེན་ནི་པ་རེ་ཌི་གྲ་སྒྲིག་ཅོ་རུག་རི་ཧར་སལ་ཅོ་རུག་པིན་པ། དེ་ཀ་འོ་དེ་དེ་བ་སྒོ་པ་དེ་མེ་མེ་བུང་ཁྲིད་ཀ་ནི་དེ་མེ་མེ་སྨྱོན་པ་སྐྱོད་དེ་འདུག་མ་ན་མ་དེ་ཀན་པོ། ཨ་ན་བུང་དེ་ཀ་བཏགས་སེ་ནང་མ་ན་རའིཊ་ལེཕ་ཟེར་ཁྱོང་སེ་ནང་མ་ན་པད། པྲེད་པོ་ཁོ་རང་པོ་གཉིས་ཕུད་དང་མེ་མེས་མ་ན། སྡིག་པ་རི་ལེ་ཀ་རྡུང་ད་མ་རྡུང་པུ་ལིས་གུན་ནི་ང་ཏང་རྒྱབ་པིན་རི་ལེ་རི་ལེ་ཁེས་པ་ཏིག་ན། ཟེར་པ་འོ་ད་དེ་བོ་ལ་ཅི་གཏོང་མ་ཟེར་རེ་དེ་ནི་མ་འཇིགས་མོ་འདུག་མ་ན། མ་ན་སྦས་པའི་རྣལ་འབྱོར་གྱི་ཅིག་ཡིན་ཐི་འདུག་ཅི་འདུག་ཨེ་འདྲ་སྦས་པའི་རྣལ་འབྱོར་ལེ་ཟེར་པ་ང་ཡང་སྤེ་ར་མ་ན་ཏི་ཀ་ཏི་ཏ་ཆ་ནི་ལོག་པ་ལེ། ཁོང་ནང་མི་མགོ་20 30་ཟེར་དེ་འོང་ཤི་ཡ་ཉེ་རང་ལེ་ས་རྒྱ་ཅི་ཕི་ཡ་ཞུ་བའི་ཕུལ་ཡོད་པིན་ལོ། ང་ཏང་རྫོང་དཔོན་ནི་ཡིག་ཚང་ལ་ལེ་ལེ་ཡ་ཌི་སི་ཨོ་ཕིས་ལ་ས་རྒྱ་ཅི་ཕི་ཡ་མ་ན་ཁོང་མི་མགོ་50 60་ཡོད་པིན་ལོ། ཨེབ་ལི་ཀེ་ཤན་བཏང་ཟེར་ལེ། ཞུ་ཤོག་ཕུལ་ཡོད་པ་སང་ན། དོ་ལ་ལོ་མང་པོའི་བསྟན་མི་བཏང་ཨེ་ལོཊ་མེན་ཆ་ཆ་ནོག་ཆ་ཆ་མི་ནོག་ཟེར་ནག་ཤ་རེ་ཅོ་ཟེར་བསྟན་རེ་ཅོན་གོ་མ་ཆོད་དང་མ་ན་པད་ལུས་ཡོད་པིན་ལོ་ངེ་ན། ཡོད་པ་སང་ན་ཞག་ཞིག་ཅིག་འོ་དེ་ཤེས་སང་མེད་ལོ། འོ་དེ་ཨ་ཞང་ལེ་ནང་ན། དེ་ན་ནའུ་ཤ་རི་དེ་ཧྲང་ཇི་ན་འོ་དེ་མེ་མེ་པད་མ་ན་ཨ་ཅ་ནག་ཐུག་ལོ་ངེ་ན་ལེ་དེ་བ་སྒོ་པ་ཐུག་འོ་དེ་ཐུག་མ་རེ་ཀ་ནི་མེ་མེ། ཅབ་གིས་ཁ་ཐུག་པ་ཅིག་ལག་པ་ལ་ཏབ་ཐམ་ལོ་ཡ་ལེ། ལག་པ་ཡས་པེ་ཀ་སྟར་གའི་ལོ་མེ་ཡི་ཀ་མར་ཅིག་ཀུ་རེ་འདུག་ལོ་ལེ། ལག་པ་ཡས་པེ་ཀ་ལོ་ཡོ་མེ་ཀ་ལོ་འོ་ན། སྟར་གའི་ལོ་མེ་ཡི་ཀ་མར་ཅིག་སེར་པེག་ཁུ་རེ་འདུག་ལོ། སུ་ཐང་པིན་ཅིག་ཤི་མར་ཅིག་ཀྲུ་ཀུ་རེ་ཁུ་རེ་འདུག་ལོ་སེར་པེག། འོ་དེ་ན་ཅབ་ཐུག་ལོ་པ་ཅི་ཧ་ཤ་བ་དེ་རང་ལོ་ངེ་རང་ལེ། འདི་ཨ་ཅང་ལེ་ཡ། ཁྱེད་ཅག་མ་མང་པོ་གིས་དེ་ས་སྐྱ་དེ་ཕི་ཡ་ཁྱེད་ནང་ཌི་སི་ཡ་སྙན་ཞུས་ཕུལ་ཡོད། ཨ་ཧུན་ལ་ཅང་ཁོ་རང་ཉན་ཆ་མེད། ཁྱེད་རང་དེ་རིང་ལྟ་སོང་། ཁྱེད་རང་ཐང་སེ་དེ་ན་དེ་ཡ་གོ་ཉེ་རང་ལེ་ཨོ་ལི་ཀ་ར་མར་ཅིག་ཁྱོང་སེ་ན་འདི་ཀ་ལུག་པ་སྐུ་སྟང་དོ། ཁྱེད་རང་ཐོབ་ཆ་བ་ཀི་སང་ཚང་མ་ལ་ཉན་ཆ་མེད། འགྲིག་སེ་ལྟ་སོང་དེ་རིང་དེ་ཡ་གོ་ཉེ་རང་ལེ། དེ་ན་ན་ཨ་ཞང་ལེ་ཕི་ཏོག་ག་དེ་བན་ཅི་ན་ལྟ་སེ་ཡོད་པིན་ལོ་པ། ཡ་ཨ་སི་ལ་ཨ་ཚང་མས་རི་ཇེག་སོང་སོག་ལོ་ཞུ་བ། ཨ་ཞང་ལེ་དོ་ཁྱེད་ན་ཞུ་བ་ས་ནས་ཁོང་ཨེ་ལོཊ་མེན་བཏང་སོག་ལོ་ལེ། ཨ་རར་འདུག་ལོ། འོ་དེ་བོ་ཁྱེད་ན་འོ་དེ་ཁྲ་པི་ཨ་ཞང་བློ་བཟང་། བློ་བཟང་དགེ་འདུན་ཞུས་པིན་ན་ཅིན་བློ་བཟང་རྒྱལ་མཚན་བློ་བཟང་དགེ་འདུན་གཅིག་ཞུས་པིན་འོ་དེ་བློ་བཟང་ད་ཞུས་ཅན། ལི་ཀིར་དགོན་པའི་གྲྭ་པ་ནོག་སང་ལ། ཡོད་པ་དང་འོ་ཙོགས་ལ་ཁྱེད་ནང་ད་ཁོ་སྦས་པའི་རྣལ་འབྱོར་ཟེར་ཁན་དེ་ཡང་དེ་ཟུག་ཡང་མ་ཡ་མཚན་ཡོང་འདུག་ཨ་རེ། ཡོད་པ་ང་ཏང་ཁྱེད་ནང་འོ་ཙོགས་སུ་ཐུགས་མ་བདེ་ཁན་རེ་དེ་ཟུག་རེ་དེ་ཟུག་རེ་མཐོང་ན་ཁོང་གི་ཕི་ང་ཏང་བྱམས་ནང་སྙིང་རྗེ་ནང་བརྩེ་གདུང་ནང་ད་དེ་ཁོང་གི་ཁྱེད་ནང་སྡུག་བསྔལ་ཅི་ཡོད་དེ་བོ་སེལ་ཆ་སི་ང་ཏང་ཐབས་མཛད་ཆ་ནང་དོ་མེ་ནེ་དོ་ལ་སྨྱོན་པ་ཟེར་རེ་ནག་ནག་ཅོ་ཟེར་རྡུང་རྒྱབ་བཏང་སེ་ཁ་སྐྱེ་སེ་དོ་བ་སེ་ཁྲེལ་ཆ་ནང་དེ་ཚང་མ་ཁྱེད་ནང་མ་དཀགས་པ་ཡིན་ཐིག་འདུག་ཨ་ལེ། ཡོད་པ་སང་ཨི་རུང་ཞིག་གཏིང་མོ་སྒང་ནང་བ་སྒོང་ངི་ཁེ་ཧྲེ་སེ་ནང་དེ་རིང་ཞུ་ཆ་ཞིག་སོང་། བློ་བཟང་ཡེ་ཤེས་ཀར་བརྒྱུད་དེ་དགེ་རྒན་ཚང་མ་ཨི་རུང་ཆ་ག་ཆོག་ཡོད་ལ་ཐུགས་ཐད་དེ་ན་མི་ཐད་ཅི་ཤེས་ཅི་ན་མེད་ན་ད་ངའི་ཕྱོགས་ན་ཨི་ཙོགས་སེ་ན་ལུགས་ཤིག་ཁོང་མི་གཉིས་སི་སྐོར་ལ་ཞུན། ཡིན་ན་ན་མཉམ་པོ་ཇུ་ཞུན། ཚང་མ་ལ་ཇུ་ལེ་བཀའ་དྲིན་ཆེ། དེང་མེད་ཁ་ཁྱེད་ན་མེད་ཁ་མེད་ང་དེ་ནས་ཨ་ནེ་དཔལ་མཛེས་སི་ད་སྐུ་སྐྱེས་གཏིང་མོ་སྒང་གཏམ་སྐ་ནི་སྐོར་ལ་ཐག་ཆོད་དེ་ཞུ་ཇུ་ལེ།